ພໍດີວ່າມີບຸກຄົນຄົນຄົນໜຶ່ງ ພີ່ນ້ອງເນາະ ເພິ່ນໄດ້ທັກມາຫາທາງບ່າວສີເນາະ ທາງໄອດີລາຍ ພີ່ນ້ອງເນາະ ທາງໄອດີລາຍສ່ວນໂຕ ເພິ່ນໄດ້ ສະຫວັດດີຄັບ ຜົມເຫັນດ້ວຍກັບຄລິບທີ່ຜົມສົ່ງໄປໃຫ້ດູ ເພາະວ່າພວກຢູທູບເບີສາຍບຸນທັງຫຼາຍ ພ້ອມຜູ້ໃຫຍ່ໃຈບຸນທີ່ວ່າພວກຄຸນກຳລັງໃຊ້ສື່ໂຊຊຽວລະເມີດສິດຄົນອື່ນ ໄມ່ໃຫ້ກຽດນ້ອງເຂົາ. ຖ້າເປັນປະເທດໄທ ພວກຢູທູບທີ່ພາກັນເອົາຄລິບມາລົງ ຕ້ອງຈ່າຍເງິນ ຈ່າຍເງິນແພ້ຄະດີ. ຖ້ານ້ອງເຂົາຟ້ອງຮຽກຄ່າເສຍຫາຍ ຜົມຄິດວ່າທີ່ລາວໜ້າຈະມີກົດໝາຍນີ້ເໝືອນກັນ. ຜົມຂໍແນະນຳໃຫ້ນ້ອງເມໄປແຈ້ງຄວາມກັບເຈົ້າໜ້າທີ່ ທີ່ຈະໄລ່. ກາບສະບາຍດີ ສະບາຍດີພໍ່ແມ່ພີ່ນ້ອງ ສະບາຍດີກັນເບິດສູ່ຜູ້ສູ່ຄົນພີ່ນ້ອງເນາະ. ຍິນດີຕ້ອນຮັບທຸກທ່ານເຂົ້າສູ່ຊ່ອງຢູທູບ ບ່າວສີບ້ານນາເດີພີ່ນ້ອງເອີຍເນາະ. ເອົາ ມາມື້ນີ້ທາງບ່າວສີເນາະ ກະມາເວົ້າກ່ຽວກັບປະເດັນເກົ່າຫັ້ນແຫຼະພີ່ນ້ອງເນາະ. ປະເດັນເກົ່າ ພໍດີວ່າມື້ວານນີ້ວ່າຊິອັດຄລິບເວົ້າແຕ່ມື້ວານນີ້ແຫຼະພີ່ນ້ອງເນາະ ແຕ່ວ່າທາງບ່າວສີເມືອບ້ານແມ່ເຖົ້າພີ່ນ້ອງເນາະ ເມືອບ້ານສາວຕາວັນ ເມືອບ້ານແມ່ເຖົ້າ ເລີຍບໍ່ໄດ້ຖ່າຍເນາະ ກັບບໍ່ສະບາຍແດ່ພີ່ນ້ອງເນາະ ເປັນໄຂ້ ພໍດີວ່າເປັນໄຂ້ ມັນເປັນຝີພີ່ນ້ອງເນາະ ເປັນຝີ ເປັນຝີຢູ່ໃນແຂ້ງນີ້ ມັນຈັກພິດມັນນະວ່າເນາະ ໜ້າຈະເປັນພິດມັນແຫຼະ ເຮັດໃຫ້ບໍ່ສະບາຍ ຄືຊິໜາວໆ ສັ່ນໆ ແບບໜຶ່ງພີ່ນ້ອງເນາະ. ເວົ້າງ່າຍຄືຊິເປັນໄຂ້ແຫຼະ ແຕ່ວ່າກິນຢາແລ້ວ ຫາກະເລີ່ມໄຄແດ່ໜ້ອຍໜຶ່ງ ກໍເລີຍວ່າອອກມາອັດຄລິບກ່ອນວ່າພີ່ນ້ອງເນາະ. ເອົາ ກະເຂົ້າເລື່ອງເລີຍເນາະ ພໍດີວ່າກະແສຕອນນີ້ເນາະ ກະມາແຮງເນາະ ແລ້ວກະເຮັດໃຫ້ຢູທູບຫຼາຍໆຊ່ອງເນາະ ໃຜກະເວົ້າກ່ຽວກັບເລື່ອງນີ້ເນາະ ໃຜກະເວົ້າ ເພາະວ່າມັນ ກໍຈັ່ງເວົ້ານີ້ ຖ້າວ່າມັນບໍ່ແມ່ນເລື່ອງເປັນຕາເວົ້າ ກະເຂົາເຈົ້າກໍບໍ່ເວົ້າຫຼອກພີ່ນ້ອງເນາະ ຈາກໃຈບ່າວສີເດີ. ຖ້າວ່າເລື່ອງທີ່ມັນບໍ່ເປັນຕາເວົ້າ ກະບໍ່ມີໃຜຢາກເວົ້າດອກເນາະ ມັນໄຮ້ສາລະຫັ້ນນະ. ແຕ່ວ່າພໍດີວ່າເລື່ອງມັນເປັນແບບນີ້ເນາະ ເລື່ອງມັນເປັນແບບນີ້ກະໃຜກະບໍ່ມັກແດ່ລະວ່າເນາະ ຫຼືວ່າຈັ່ງໃດເດ້ ອັນນີ້ຕາມຄວາມຄິດເນາະ. ແລະເຮັດໃຫ້ຊ່ອງຢູທູບຫຼາຍໆຊ່ອງເນາະ ກະອອກໄປເຜີຍແຜ່ ກະລວມທັງຂ້ອຍນຳເນາະ ອອກໄປເຜີຍແຜ່ ອອກໄປເວົ້າຈັ່ງຊັ້ນຈັ່ງຊີ້ເນາະ. ແຕ່ບາງຄົນກະ ທາງບ່າວສີໄດ້ຍິນເນາະ ຫຼືວ່າໄດ້ຟັງຫຼາຍໆຊ່ອງເນາະ ຫຼາຍໆຊ່ອງ ຫຼາຍໆຄົນເວົ້າເນາະ ກະຈະອອກໄປທາງສຽງດຽວກັນເບິດພີ່ນ້ອງເອີຍເນາະ. ອາດຈະອອກໄປທາງສຽງດຽວກັນເບິດ ໄປທາງວ່າ ນ້ອງເພິ່ນບໍ່ຄິດເຫັນບຸນຄຸນທີ່ຜູ້ໃຫຍ່ເພິ່ນຊ່ອຍເລີຍຫັ້ນນະ ອາດຈະໄປທາງສຽງດຽວກັນເບິດເນາະ. ແລ້ວກະບາງກຸ່ມບາງຄອມເມັນເນາະ ກະໃຫ້ກຳລັງໃຈທາງສາວບຸນ ແລ້ວກະໃຫ້ກຳລັງໃຈທາງບ່າວສີເນາະ. ເອົາ ທາງບ່າວສີກະຂອບໃຈຫຼາຍໆເດີເນາະ ບາງຄົນກະໃຫ້ກຳລັງໃຈ ສົ່ງກຳລັງໃຈ ແລ້ວກະເຂົ້າມາເບິ່ງ ເຂົ້າມາຕິດຕາມ ເຂົ້າມາໃຫ້ກຳລັງໃຈບ່າວສີ ພີ່ນ້ອງເອີຍເນາະ. ທັງທີ່ບ່າວສີ ໂອ້ຍ ແຕ່ກີ້ກະຫ່າງຫາຍກັນກະຫຼາຍເດືອນເຕີບໃດພີ່ນ້ອງເນາະ ທີ່ບໍ່ໄດ້ອັດຄລິບ ບໍ່ໄດ້ຖ່າຍຄລິບລົງຢູທູບ ແຕ່ວ່າເອົາຄລິບລົງກະຍັງມີພໍ່ແມ່ພີ່ນ້ອງເນາະ ປ້າລຸງ ພໍ່ແມ່ທີ່ເພິ່ນເບິ່ງຕົວນີ້ເນາະ ເພິ່ນເບິ່ງໃຫ້ຕົວນີ້ກະ ໂອ້ຍ ດີໃຈຫຼາຍພີ່ນ້ອງເນາະ ດີໃຈ ກະຂອບໃຈຫຼາຍເນາະ ທີ່ເບິ່ງຄລິບບ່າວສີເນາະ ທີ່ຍັງໃຫ້ກຳລັງໃຈກັນພີ່ນ້ອງເອີຍ. ກະຫຼາຍເລື່ອງຫຼາຍຄົນກະຫຼາຍເວົ້າພີ່ນ້ອງເນາະ ແຕ່ວ່າມີອີກຄົນຄົນໜຶ່ງ ບາງຊ່ອງກະບໍ່ຮູ້ວ່າເຂົາເຈົ້າຄິດຈັ່ງໃດເນາະ ບາງຊ່ອງພີ່ນ້ອງເອີຍເນາະ ບາງຊ່ອງກະອອກຄວາມຄິດເຫັນແບບບໍ່ຄືໝູ່ ເວົ້າງ່າຍໆກະອອກຄວາມຄິດແຕກຕ່າງກັນຫັ້ນນະ. ບາງຄົນກະເຕັມ 10 ເນາະ ຫຼືວ່າເຕັມ 100 ກໍໄດ້ ເຕັມ 100 90 ເປີເຊັນເນາະ ຫຼືວ່າ 98 ເປີເຊັນ ໄປທາງດຽວກັນເບິດເນາະ ໄປທາງດຽວກັນເບິດ. ແຕ່ວ່າມີອີກສຽງໜຶ່ງເນາະ ໄປເຂົ້າຂ້າງທາງນ້ອງມີເພິ່ນ ພີ່ນ້ອງເນາະ ເຂົ້າຂ້າງທາງນ້ອງມີເພິ່ນ. ເອົ້າ ພີ່ນ້ອງເນາະ ຊິມາເຂົ້າເລື່ອງກັນເລີຍ. ພໍດີວ່າມີບຸກຄົນຄົນຄົນໜຶ່ງ ພີ່ນ້ອງເນາະ ເພິ່ນໄດ້ທັກມາຫາທາງບ່າວສີເນາະ ທາງໄອດີລາຍ ພີ່ນ້ອງເນາະ ທາງໄອດີລາຍສ່ວນໂຕ ເພິ່ນກໍໄດ້ມາທັກມາຫາເນາະ ເພິ່ນກໍໄດ້ສົ່ງເປັນວິດີໂອທີ່ຢູທູບຫຼາຍໆຊ່ອງໄດ້ເວົ້າ ຫຼາຍໆຊ່ອງໄດ້ເອົາລົງເນາະ. ເພິ່ນກໍໄດ້ຂຽນມາຈັ່ງຊີ້ພີ່ນ້ອງເນາະ ດຽວຊິມາເວົ້າ ດຽວຊິມາອ່ານໃຫ້ຟັງເດີພີ່ນ້ອງເດີ ດຽວຊິມາອ່ານໃຫ້ຟັງວ່າເພິ່ນຂຽນມາຈັ່ງໃດເນາະ. ທຳອິດເພິ່ນກໍທັກມາຫາບ່າວສີວ່າ ສະບາຍດີ ເພິ່ນວ່າເນາະ ປະມານນີ້ແຫຼະ ແລ້ວເພິ່ນກໍສົ່ງລິ້ງເປັນຄລິບວິດີໂອທີ່ຢູທູບຫຼາຍໆຊ່ອງຖ່າຍລົງກ່ຽວກັບນ້ອງມີ ເວົ້າກັບນ້ອງມີແຫຼະ ມີຄລິບບ່າວເທ່ ມີຄລິບສາວບຸນ ມີຄລິບຫຼາຍໆຊ່ອງເນາະ ແຕ່ບໍ່ຮູ້ວ່າເພິ່ນຄິດຈັ່ງໃດເນາະ ອັນນີ້ກະຂໍອະນຸຍາດອອກມາເວົ້າເນາະ ແຕ່ວ່າເຮົາບໍ່ໄດ້ເອີ່ຍຊື່ເນາະ ບໍ່ໄດ້ເອີ່ຍຊື່ ບໍ່ໄດ້ເອີ່ຍຊື່ເນາະ. ເອົ້າ ເພິ່ນກະຂຽນມາຈັ່ງຊີ້ພີ່ນ້ອງເນາະ ສະຫວັດດີຄັບ ຜົມເຫັນດ້ວຍກັບຄລິບທີ່ຜົມສົ່ງໄປໃຫ້ດູ ເພາະວ່າພວກຢູທູບເບີສາຍບຸນທັງຫຼາຍ ພ້ອມຜູ້ໃຫຍ່ໃຈບຸນທີ່ວ່າ ພວກຄຸນກຳລັງໃຊ້ສື່ໂຊຊຽວລະເມີດສິດຄົນອື່ນເຂົາ ເພາະກຳລັງເຂົ້າໄປກ່າວຖ່າຍບຸກຄົນອື່ນ ແລ້ວພາກັນເອົາຄລິບລົງ ເອົາຄລິບນ້ອງເຂົາລົງມາຫາຜົນປະໂຫຍດ ແຄ່ຕ້ອງການຍອດວິວໂດຍໄມ່ຄຳນຶງເຖິງສິດບຸກຄົນ ໄມ່ໃຫ້ກຽດນ້ອງ ບໍ່ໃຫ້ກຽດນ້ອງມີ ເຫັນບໍ່ເນາະ ໃສ່ ໃສ່ ໃສ່ໄດ້ ໄມ່ໃຫ້ກຽດນ້ອງ ໄມ່ໃຫ້ກຽດນ້ອງເຂົາ ຖ້າເປັນປະເທດໄທ ພວກຢູທູບທີ່ພາກັນເອົາຄລິບມາລົງ ຕ້ອງຈ່າຍເງິນ ຈ່າຍເງິນແພ້ຄະດີ ຖ້ານ້ອງເຂົາຟ້ອງຮຽກຄ່າເສຍຫາຍ ຜົມຄິດວ່າທີ່ລາວໜ້າຈະມີກົດໝາຍນີ້ເໝືອນກັນ ຜົມຂໍແນະນຳໃຫ້ນ້ອງເມໄປແຈ້ງຄວາມກັບເຈົ້າໜ້າທີ່ ທີ່ຈະໄດ້ເປັນຄະດີຕົວຢ່າງ ຈະໄມ່ມີໃຄໄປລະເມີດສິດບຸກຄົນ ເຂົ້າໃຈງ່າຍໆ ໃຫ້ນ້ອງເຂົາໄປ ໃຫ້ນ້ອງເຂົາແລ້ວໄມ່ສົມຄວນສິ້ນສຸດ ເວົ້າງ່າຍກະ ໃຫ້ນ້ອງເຂົາແລ້ວໄມ່ສົມຄວນ ມັນຈະສິ້ນສຸດກັນຕັ້ງແຕ່ຄຸນມອບແລ້ວ ໄມ່ຄວນກ້າວຖ່າຍນ້ອງເຂົາ ປະມານນີ້ເນາະ. ດຽວຊິມາອະທິບາຍຄ່າວໆໃຫ້ຟັງເນາະ, ມາອະທິບາຍຄ່າວໆໃຫ້ຟັງ ກໍຄືວ່າບຸກຄົນຄົນນີ້ເນາະ ເພິ່ນໄດ້ທັກມາຫາບ່າວສີ ເພິ່ນກໍໄດ້ສົ່ງຄລິບ ສົ່ງຫຼາຍໆຢ່າງເລີຍເນາະ, ສົ່ງຄລິບບ່າວເທ່ ຄລິບສາວບຸນເນາະ ມາໃຫ້ເບິ່ງ. ກໍຄືຄວາມໝາຍເພິ່ນວ່າ ເພິ່ນບໍ່ເຫັນດ້ວຍເນາະ, ເພິ່ນບໍ່ສະໜັບສະໜູນເນາະ ໃຫ້ຢູທູບເບີໄປຖ່າຍອອກສື່ມວນຊົນ ອອກສື່ໂລກອອນລາຍ ອອກສື່ທົ່ວໂລກເນາະ ເຜີຍແຜ່ນ້ອງເພິ່ນເນາະ ໂດຍທີ່ບໍ່ໃຫ້ກຽດ ເພິ່ນວ່າບໍ່ໃຫ້ກຽດນ້ອງເພິ່ນ ຖ່າຍລົງຈັ່ງຊັ້ນຈັ່ງຊີ້ຫັ້ນນະ ປະມານນີ້. ແລ້ວກະເພິ່ນເວົ້າວ່າ ຖ້າເປັນໄທນີ້ແມ່ນນ້ອງເພິ່ນນີ້ໄດ້ໄປຟ້ອງເອົາເງິນແລ້ວຫັ້ນນະ ປະມານນີ້ເນາະ, ໄປຟ້ອງເອົາເງິນແລ້ວ ໄປຟ້ອງສານໄດ້ເງິນແລ້ວຫັ້ນນະ ປະມານນີ້. ໄປຟ້ອງສານ ເພາະວ່າເຮົາລະເມີດລິຂະສິດ ລະເມີດສິດເພິ່ນນະ ບໍ່ອະນຸຍາດ. ແລ້ວກະເພິ່ນກະເວົ້າອີກເນາະວ່າ ໜ້າທີ່ນະເຮົາໃຫ້ແລ້ວ ກະຄວນຈະເບິດແລ້ວເນາະ ຈະບໍ່ຫຍຸ້ງກ່ຽວກັນ ເພາະວ່າເຮົາມອບໃຫ້ແລ້ວຫັ້ນນະ ເພິ່ນຄິດຈັ່ງຊີ້. ແຕ່ວ່າແທ້ໆຈິງນະ ຄວາມໝາຍຂອງເພິ່ນນະຄື ເປັນຫຍັງຄືຕ້ອງຖ່າຍລົງສື່ມວນຊົນ ເປັນຫຍັງຄືຕ້ອງຖ່າຍລົງໂຊຊຽວ ຢູທູບ ທັງທີ່ເຮົາໃຫ້ແລ້ວ ທັງທີ່ເຮົາມອບໃຫ້ແລ້ວ ເບິດສິດແຕ່ດົນແລ້ວ ມັນຜ່ານມາກະ 2 ປີແລ້ວຫັ້ນນະ ມັນຜ່ານມາກະ 2 ປີແລ້ວ ເປັນຫຍັງຄືຕ້ອງມາຖ່າຍຄລິບຈັ່ງຊັ້ນຈັ່ງຊີ້ ເວົ້າຈັ່ງຊັ້ນຈັ່ງຊີ້ຫັ້ນນະ ປະມານນີ້ເນາະ. ແລ້ວຂ້ອຍຊິມາຕອບເນາະ ທີ່ FC ທີ່ຜູ້ໃຫຍ່ເພິ່ນ ທີ່ສາວບຸນເພິ່ນຖ່າຍ ທີ່ສາວບຸນເພິ່ນເວົ້າ ແລ້ວກະທີ່ຜູ້ໃຫຍ່ເພິ່ນເວົ້າເນາະ ກະຍ້ອນວ່ານ້ອງເພິ່ນນະ ເພິ່ນຢາກຂາຍທີ່ເພິ່ນປຸກໃຫ້ ກະຍ້ອນວ່ານ້ອງເພິ່ນນະບໍ່ມີ ເພິ່ນປຸກໃຫ້ ກະຍ້ອນວ່າໃຫ້ນ້ອງເພິ່ນນະຢາກຢູ່ເນາະ ເພິ່ນບໍ່ໄດ້ຢາກປຸກໃຫ້ຂາຍຫັ້ນນະ. ທີ່ສາວບຸນເພິ່ນໄປຖ່າຍ ກະບໍ່ແມ່ນວ່າຢາກປຸກ ຢາກສ້າງກະແສ ເກາະກະແສໃຫ້ມັນຂຶ້ນມາອີກດອກ. ທີ່ຈິງແລ້ວນະ ເລື່ອງແບບນີ້ເນາະ ໃຜກໍບໍ່ຢາກເຂົ້າໃກ້ແລ້ວເນາະ ເພາະວ່າເລື່ອງມັນຈົບແລ້ວກໍຢາກໃຫ້ມັນຈົບໄປເນາະ. ແຕ່ວ່ານ້ອງເພິ່ນຢາກຂາຍເນາະ ນ້ອງເພິ່ນຢາກຂາຍ ທັງທີ່ຜູ້ໃຫຍ່ໃຈດີເນາະ ທັງທີ່ຜູ້ໃຫຍ່ໃຈດີເພິ່ນປຸກໃຫ້ຢູ່ ແຕ່ວ່າເພິ່ນຢາກຂາຍຫັ້ນນະເນາະ. ໃຫ້ຄິດເອົາສ່ຳນັ້ນແດ່ FC ເນາະ ພໍ່ແມ່ພີ່ນ້ອງຄິດເຫັນຈັ່ງໃດພີ່ນ້ອງເນາະ ກ່ຽວກັບບຸກຄົນຄົນນີ້ເນາະ ທີ່ທັກມາຫາບ່າວສີ. ແລ້ວກໍບໍ່ແມ່ນວ່າບ່າວສີແຕ່ງເລື່ອງເອົາໃດພີ່ນ້ອງເນາະ ບໍ່ແມ່ນວ່າບ່າວສີແຕ່ງເລື່ອງເອົາເດີ. ນີ້ ເພິ່ນພິມມາຫຼາຍເນາະ ຍາວເລີຍ ບ່າວສີອ່ານໃຫ້ເຕັມເລີຍເນາະ. ເພິ່ນພິມມາກໍຕາມທີ່ບ່າວສີອ່ານແຫຼະເນາະ. ແລ້ວບ່າວສີຢາກຖາມພໍ່ແມ່ພີ່ນ້ອງ FC ເນາະ ຄິດເຫັນຈັ່ງໃດກັບບຸກຄົນຄົນນີ້ທີ່ເພິ່ນຂຽນມາເນາະ ທີ່ເພິ່ນຂຽນມາ ທີ່ເພິ່ນພິມມາຫາບ່າວສີເນາະ. ເຫັນດີກັບເພິ່ນຢູ່ບໍ່ພີ່ນ້ອງເອີຍເນາະ? ສ່ວນບ່າວສີນີ້ບໍ່ເດີເນາະ ບໍ່ເຫັນດີກັບເພິ່ນເລີຍ ທີ່ເພິ່ນຂຽນມານີ້ ມັນບໍ່ຖືກເນາະ. ທີ່ເພິ່ນຖ່າຍກໍຍ້ອນວ່າຢາກເປັນຫຼັກຖານພະຍານ ຖ່າຍໃຫ້ເບິ່ງແລ້ວເນາະ ຖ່າຍໃຫ້ຄົນຮູ້ເລີຍວ່າບຸກຄົນນີ້ເປັນຈັ່ງໃດເນາະ. ເພາະວ່າຕອນທີ່ເຮົາໄປຖ່າຍແລກໆກະ ເຮົາກໍຖ່າຍເດ້ເນາະ ວ່ານ້ອງເພິ່ນຈັ່ງຊັ້ນຈັ່ງຊີ້ ບໍ່ມີເງິນບໍ່ມີຄຳແຕ່ກີ້. ບັດມາຕອນນີ້ເນາະ ນ້ອງເພິ່ນເປັນຈັ່ງໃດ ເຮົາກໍຖ່າຍຄືເກົ່າເນາະ ເພາະວ່າເຮົາຖ່າຍແຕ່ຕົ້ນເດ້. ຕອນຈົບເຮົາກໍຖ່າຍຄືເກົ່າເນາະ ເພາະວ່າຢາກໃຫ້ FC ຢາກໃຫ້ພໍ່ແມ່ພີ່ນ້ອງໄດ້ເຫັນໄດ້ເບິ່ງນຳກັນເນາະ ວ່າໜັງເລື່ອງນີ້ເນາະ ຕອນເລີ່ມຕົ້ນກັບຕອນຈົບນີ້ ມັນເປັນຈັ່ງໃດເນາະ ໜັງເລື່ອງນີ້ ປະມານນີ້ພີ່ນ້ອງເນາະ. ກໍບໍ່ຮູ້ວ່າເພິ່ນຄິດຈັ່ງໃດເນາະ ກໍຄືໜ້າຈະເປັນ FC ທາງ ນ້ອງມີເນາະ ເພິ່ນຂຽນມາ ເພິ່ນກະບໍ່ຕິເພິ່ນເນາະ. ໃນມຸມມອງບ່າວສີກະ ທີ່ເຮັດແບບນີ້ກະຖືກແລ້ວ ຫຍັງເນາະ ຖືກແລ້ວ ມັນເປັນແບບນີ້ນະ. ເອົາ ຄລິບນີ້ກະບໍ່ມີຫຍັງຫຼາຍເນາະ ກະຄືຢາກໃຫ້ພໍ່ແມ່ພີ່ນ້ອງ FC ອອກຄວາມຄິດເຫັນນຳກັນ ພີ່ນ້ອງດູ ອອກຄວາມຄິດເຫັນເບິ່ງດູວ່າ ມັນເປັນຈັ່ງໃດເນາະ ກັບບຸກຄົນຜູ້ນີ້ເນາະ ເພິ່ນຂຽນມານີ້ ຄິດເຫັນຈັ່ງໃດເນາະ ຄິດເຫັນຈັ່ງໃດ? ກະຫຼາຍໆຄົນ ຫຼາຍໆຊ່ອງ ທັງເບົາຕຽງ ໂອ້ ຫຼາຍຊ່ອງນະ ຫຼາຍຊ່ອງ ບໍ່ມີໃຜໄປທາງນ້ອງມີເລີຍເດ້ຄົນເນາະ ຫຼາຍໆຊ່ອງ ບໍ່ວ່າແຕ່ຊ່ອງໃຫຍ່ຊ່ອງນ້ອຍ ບໍ່ມີໃຜພ້ອມ ບໍ່ມີໃຜພ້ອມເລີຍເນາະ. ເອົາ ສຳລັບຄລິບນີ້ເດີພີ່ນ້ອງເນາະ ທາງບ່າວສີກໍບໍ່ມີຫຍັງຫຼາຍເນາະ ຝາກພໍ່ແມ່ພີ່ນ້ອງ ຝາກກົດໄລກົດແຊໃຫ້ແດ່ເດີເນາະ ຝາກເປັນກຳລັງໃຈໃຫ້ບ່າວສີແດ່ພີ່ນ້ອງເອີຍ ເບິ່ງໂຄສະນາໃຫ້ແດ່ພີ່ນ້ອງເນາະ ພໍມີລາຍໄດ້ເຂົ້າມາໃຊ້ຈ່າຍໃນທາງຄອບຄົວພີ່ນ້ອງເນາະ. ເອົາ ໂອເຄເດີພີ່ນ້ອງເດີ ພໍ້ກັນຄລິບຕໍ່ໄປ EP ຕໍ່ໄປພີ່ນ້ອງເນາະ ອາດຊິພະຍາຍາມຖ່າຍຄລິບລົງຄູ່ມື້ຄູ່ມື້ໃຫ້ພໍ່ແມ່ພີ່ນ້ອງ FC ໄດ້ເບິ່ງໄດ້ເຫັນນຳກັນພີ່ນ້ອງເອີຍ. ເອົາ ພໍ້ກັນຄລິບຕໍ່ໄປເດີພີ່ນ້ອງເດີ ສະບາຍດີ.